ܒܢܝ̈ ܐܘܡܬܝ ܡܘܚܒ̈ܐ، ܒܕܪܝܢ ܫܠܡܐ ܠܘܟܘܢ، ܐܢܐ ܐܠܒܪܬ ܣܠܡܢ، ܚܕܐ ܓܗܐ ܐܚܪܬܐ ܒܐܬܝܐ ܝܘܚ ܒܬܦܬܘܟܘܢ ܒܚܕ ܚܘܪܙܐ ܚܕܬܐ. ܐܕܝܘܡ ܒܗܡܙܡܚ ܒܣ ܕܡܢܕܪܫ relationship ܝܢ ܐܣܘܪ̈ܐ ܒܝܠ ܓܘܪܐ ܘܒܟܬܐ. ܐܝܢܐ ܒܚܕܐ ܐܘܪܚܐ ܐܚܪܬܐ ܒܓܫܩܚ ܥܠ ܕܐܗܐ، ܐܝܬܠܝ ܗܝܒܝ ܩܕ ܗܘܝܐ ܡܪܐ ܕܝܘܬܪܢܐ ܩܐ ܕܐܢܝ ܩܕ ܡܓܘܒܢ ܝܠܦܝ ܒܣ ܕܐܣܘܪ̈ܐ ܝܢ relationship. ܓܘ ܫܘܪܝܐ ܒܥܝܢ ܩܪܢ ܚܕ ܡܐܡܪܐ ܝܢ ܚܕ sentence ܡܢ Tony Robbins، ܩܕ ܝܠܗ ܚܕ ܡܢ ܕܐܢ life coach ܪܒܐ ܝܕܝܥܐ ܘܡܫܡܗܐ ܓܘ ܐܡܪܝܟܐ ܘܓܘ ܟܠܗ ܕܘܢܝܐ ܟܡ ܣܢܬܢܐ. ܘܚܕ ܐܢܫܐ ܩܕ ܩܐ coach ܥܒܝܕ ܠܗ ܩܐ Bill Clinton ܘPrincess Diana ܘܫܪܟܐ ܕܐܢܫ̈ܐ ܐܚܪ̈ܢܐ. ܩܡܬܐ ܒܩܪܢ ܒܠܫܢܐ ܕEnglish، ܚܪܬܐ ܒܓܪܒܢ ܒܠܫܢܐ ܣܘܪܝܝܐ ܬܪܓܡܢ. ܒܐܡܪܐ: No amount of money, respect, acknowledgement, status, et cetera, will ever come close to the power of fulfillment that comes from a passionate, loving relationship with someone you worship and who worships you. ܒܐܡܪܐ ܠܐ ܙܘܙ̈ܐ، ܠܐ ܐܝܩܪܐ، ܠܐ ܫܘܦܢ̈ܐ ܓܘܪ̈ܐ ܝܢ ܚܕ ܬܢܚ ܕܪܓܐ ܥܠܝܐ، ܗܝܟ ܚܕ ܡܢܝܗܝ ܠܐ ܡܨܝ ܩܪܒܢܝ ܥܠ ܕܗܝ ܒܣܡܘܬܐ، ܥܠ ܕܗܝ ܬܢܚ ܪܬܘܬܐ ܝܢ ܚܕܘܬܐ ܕܩܕ ܟܐ ܐܬܝܐ ܡܢ ܚܕ ܓܘܪܐ ܝܢ ܡܢ ܚܕ relationship ܩܕ ܡܠܝܐ ܝܠܗ ܡܢ ܚܢܢܐ ܘܚܘܒܐ ܘܒܣܡܘܬܐ. ܐܝ ܕܩܕ ܐܢܬ ܐܝܬܠܘܟ ܗܝ ܐܣܘܪܐ ܡܢ ܚܕ ܩܕ ܒܥܝܐ ܝܠܗ، ܡܓܘܒܐ ܝܠܗ ܩܬܘܟ، ܒܣܓܕܐ ܝܠܗ ܩܬܘܟ، ܘܐܢܬ ܒܣܓܕܐ ܩܐ ܕܗܘ. ܕܡܓܕ ܐܣܘܪ̈ܐ ܝܢܐ ܚܕ ܣܗܡܐ ܪܒܐ ܐܢܢܩܝܐ ܡܢ ܚܝܘܬܐ ܕܝܢ. ܐܚܢܢ ܓܫܘܩܚ ܩܕ ܟܐ ܡܨܝ ܕܡܓܕ ܗܘܝ ܚܕ ܒܪܟܬܐ، ܚܕ ܦܫܟܫ ܡܢ ܫܡܝܐ ܟܐ ܡܨܝ ܗܘܝܐ ܓܘܪܐ ܕܝܢ، ܡܠܝܬܐ ܡܢ ܒܣܡܘܬܐ، ܡܠܝܬܐ ܡܢ ܚܕܘܬܐ، ܡܠܝܬܐ ܡܢ ܕܡܓܕ ܪܙܝܘܬܐ ܒܐܗܘܠ، ܝܢ ܟܐ ܡܨܝ ܗܘܝܐ ܚܕ ܡܢܕܝ ܪܒܐ ܡܡܪܥܢܐ، ܪܒܐ ܥܓܙܢܐ. ܩܕ ܠܐ ܐܚܟܝ ܐܚܢܢ ܥܓܘܙܚ ܓܘܗ، ܓܒܢ̈ܐ ܥܓܘܙܢܐ، ܐܝܢܐ ܐܘܦ ܝܠ̈ܐ ܙܥܘܪ̈ܐ ܐܢ ܗܘܝ ܠܢ ܓܘ ܟܠܦܬ ܐܢܝ ܕܥܓܘܙܢܐ، ܘܐܗܐ ܥܓܙܬܐ، ܐܗܐ ܟܬܢܘܬܐ ܦܝܫܐ ܝܠܗ ܡܢܝܗܝ، ܘܫܢ̈ܐ ܫܢ̈ܐ ܘܪܒܐ ܥܕܢܐ ܓܘ ܚܝܘܬܐ ܕܐܢܝ ܕܦܝܫܐ ܝܠܗ ܡܘܒܝܢܬܐ ܒܐܬܝܐ ܝܠܗ ܥܠ ܐܝܬܘܬܐ. So ܝܠܗ ܕܡܓܕ ܐܢܢܩܝܬܐ ܩܕ ܐܚܢܢ ܡܣܡܚ ܒܠܐ ܥܠ relationship ܕܝܢ، ܡܣܡܚ ܒܠܐ ܥܠ ܓܘܪܐ ܕܝܢ، ܘܫܩܠܚ ܦܣܘܥܝܬ̈ܐ ܩܕ ܡܨܚ ܠܒܠܚ ܠܗ ܠܚܕ ܓܒܐ ܒܘܫ ܨܦܝܝ. ܣܒܒ ܓܪܓ ܩܒܠܚ ܠܗ ܐܚܢܢ ܒܚܝܐ ܓܘ ܚܕ ܕܪܐ ܩܕ ܠܐ ܝܠܗ ܐܚܪܢܐ 50 ܫܢ̈ܐ، 100 ܫܢ̈ܐ ܩܕܡ ܐܕܝܐ. ܩܕܡܬܐ ܒܠܟܐ ܓܘ ܐܬܪ̈ܘܬܐ ܕܡܕܢܚܐ ܐܚܢܢ ܒܫܢ̈ܐ ܩܕܡ ܐܕܝܐ ܐܝ relationship ܦܪܝܫܬܐ ܗܘܐ، ܡܪܕܘܬܐ ܦܪܝܫܬܐ ܗܘܐ. ܐܢܫ̈ܐ ܒܠܟܐ ܕܒܘܫ ܝܗܘܐ ܙܒܛ ܥܠ ܕܗܘ ܐܕܝܐ ܟܠܦܬ ܝܗܘܐ، ܝܢ ܚܕ ܓܘܪܐ ܐܝܬ ܗܘܐ ܓܘ ܟܠܦܬ، ܚܕ ܚܠܘ ܗܘܐ، ܚܕ ܡܡܘ ܗܘܐ. ܒܕ ܐܬܝ ܗܘܐ ܬܪܝ ܚܒܪ̈ܐ ܒܗܡܙܡܐ، ܚܕܟܐ ܩܐ ܕܐܗܐ ܒܗܡܙܡܐ، ܚܕܟܐ ܩܐ ܕܗܘ ܒܗܡܙܡܐ، ܘܡܣܐ ܠܗ ܦܪܩܐ ܗܘܐ ܒܕ ܐܙܠܐ ܗܘܐ. ܘܐܢܫ̈ܐ ܝܗܘܐ ܬܘܚܒܐ، ܐܝ relationship ܝܗܘܐ ܫܩܠܐ ܕܝܗ ܝܗܘܐ ܬܘܚܒܐ. ܐܝܢܐ ܐܕܝܐ ܓܫܘܩܚ ܓܘ ܕܐܢܝ ܐܬܪ̈ܘܬܐ ܦܪܝܫܐܝܬ ܡܥܪܒܐ، ܚܘ ܒܪܢܫܐ ܫܘܚܠܦ ܠܗ، ܚܝܘܬܐ ܫܘܚܠܦܬ ܠܗ، ܘܠܐ ܐܚܪܢܐ ܐܢܝ ܐܢܫ̈ܐ، ܗܝܟ ܐܝܟܢܝܘܬܐ ܠܐ ܝܢܐ ܒܕܡܝܐ ܠܕܐܢܝ. So ܓܪܓ ܝܠܦܚ ܠܕܐܗܐ ܐܝܟܢܝܘܬܐ ܚܕܬܐ. ܐܢ ܐܚܢܢ ܟܡܦܝܘܬܪܢ ܫܘܚܠܦ ܠܗ، ܐܬܘܡܒܝܠܢ ܫܘܚܠܦ ܠܗ، ܐܢ ܕܝܫ ܒܚܝܚ ܫܘܚܠܦܚ، ܝܢ ܓܘܠܢ ܫܘܚܠܦ ܠܗ، ܒܣ ܐܘܦ ܚܝܘܬܢ ܫܘܚܠܦ ܠܗ، ܐܘܦ ܚܕܟܡܐ ܡܢܕܝܢ̈ܐ ܚܕܬ̈ܐ ܓܪܓ ܝܠܦܚ ܩܕ ܡܨܚ ܐܙܠܚ ܘܚܝܘܬܢ ܠܒܠܚ ܠܗ ܠܩܕܡܐ ܒܕܗܘ ܦܨܠܐ ܩܕ ܝܠܗ. ܚܕ ܐܢܫܐ ܕܩܐ ܛܘܦܣܐ ܐܕܝܐ ܒܥܐ business ܥܒܕ، ܡܦܠܚ ܠܗ computer، ܠܐ ܡܨܐ ܡܦܠܚ ܚܕ computer، مثلا 10 ܫܢ̈ܐ ܩܕܡ ܐܕܝܐ، 30 ܫܢ̈ܐ ܩܕܡ ܐܕܝܐ، 50 ܫܢ̈ܐ ܩܕܡ ܐܕܝܐ، ܐܝܢܐ ܒܚܙܝܐ ܝܘܚ ܩܕ ܐܢܫ̈ܐ ܕܡܓܕ ܬܚܡܢܝܬ̈ܐ ܥܬܝܩ̈ܐ ܡܦܠܘܚܐ ܝܢܐ ܩܕ ܠܝܬ ܠܗܘܢ ܚܝܠܐ ܘܠܐ ܝܢܐ compatible، ܠܐ ܝܢܐ، ܝܥܢܝ، ܒܠܚܡܐ ܩܐ ܕܐܗܐ ܕܪܐ. ܒܣ ܝܠܗ ܐܢܢܩܝܬܐ ܕܡܓܕ ܚܕܟܡܐ ܡܣܡܚ ܒܠܐ ܘܝܠܦܚ ܟܡܐ ܕܡܨܚ ܒܣ ܕrelationship. ܩܕ ܐܚܢܢ ܡܨܚ ܦܪܡܝܚ ܠܗ ܡܘ ܟܐ ܡܨܚ ܥܒܕܚ ܒܣ ܕܓܘܪܐ ܕܝܢ. ܐܚܢܢ ܦܠܝܚ ܠܗ ܓܘܪܐ ܠܬܠܬܐ level. ܚܕ level ܩܕܡܝܬܐ ܝܠܗ ܩܕ ܓܘܪܐ ܒܟܬܐ ܬܪܘܝܗܝ ܝܢܐ 100% selfish، ܐܚܟܝ ܡܓܘܒܢܐ ܒܓܢܗ. ܗܘ ܡܢܕܝ ܕܠܒܗ ܒܛܠܒܐ ܝܠܗ ܒܥܒܕܢܐ، ܐܝ ܕܘܫܬܐ ܕܠܒܗ ܒܛܠܒܐ ܝܠܗ ܒܪܚܫܢܐ، ܐܢܝ ܫܘܠܢ̈ܐ ܕܠܒܗ ܒܛܠܒܐ ܝܠܗ ܒܥܒܕܢܐ، ܗܘ ܡܢܕܝ ܕܠܒܗ ܒܛܠܒܐ ܒܙܒܢܐ، ܝܥܢܝ ܗܝܟ ܠܝܬ ܠܗܘܢ sympathy ܬܢܐ ܚܕ ܩܐ ܕܗܘ ܐܚܪܢܐ. ܝܠܗ 100% selfish relationship. ܗܕܟܐ relationship ܟܐ ܚܬܡ ܠܦܪܫܬܐ، ܟܐ ܚܬܡ ܠdivorce. Level ܩܕܡܝܬܐ. Level ܬܪܝ ܝܠܗ ܠܫܢܐ ܕEnglish ܒܩܪܝܐ ܝܢܐ horse trading، ܝܥܢܝ ܐܢܬ ܚܕ ܫܘܠܐ ܒܬ ܥܒܕܬ، ܚܪܬܐ ܐܢܐ ܒܬ ܥܒܕܢ ܚܕ ܫܘܠܐ. ܒܘܫ ܙܘܕܐ ܒܕܡܝܐ ܝܠܗ ܠܬܪܝ ܓܢܝܗܝ ܗܘܝ roommate، ܗܘܝ ܓܘ ܚܕ ܐܘܬܓ ܒܚܝܐ ܬܪܝ، ܬܢܚ ܩܕ ܫܪܘܟܐ ܝܢܐ ܚܕܐ ܕܘܟܬܐ ܕܚܝܘܬܐ. ܘܐܝܐ ܙܐ ܠܝܬܢ ܚܘܒܐ ܓܘܗ، ܠܝܬܢ ܚܕ ܚܢܢܐ ܓܘܗ، ܠܝܬܢ ܚܕ passion ܓܘ ܕܐܝܢ. ܐܚܟܝ ܝܠܗ ܚܕ ܫܘܠܐ ܐܢܐ ܒܬ ܥܒܕܢ، ܚܕ ܫܘܠܐ ܐܢܬ، ܐܗܐ ܫܘܠܐ ܐܢܬ ܠܐ ܥܒܕܬ ܠܗ، ܐܢܐ ܗܘ ܫܘܠܐ ܠܐ ܥܒܕܢ. ܩܐ ܛܘܦܣܐ ܬܪܝ ܓܗ̈ܐ ܓܘ ܚܕ ܐܘܬܓ ܒܚܝܐ ܝܢܐ، ܚܕ ܡܢܝܗܝ ܒܐܡܪܐ ܡܢܝ ܒܐܟܠܢ، ܘܐܚܪܢܐ ܒܐܡܪܐ ܨܦܝܝ ܐܕܐ ܐܘܬܓ ܟܢܘܫ ܠܗ ܬܢܚ. ܠܐ ܟܢܫܬ ܐܢܐ ܠܐ ܐܟܠܢ ܡܢܝ. ܝܥܢܝ ܗܕܟ ܝܠܗ ܓܘ ܕܐܗܐ level ܠܝܬܢ ܗܝܟ ܚܘܒܐ ܓܘܗ. ܐܝܢܐ level ܬܠܬܐ ܩܕ ܝܠܗ level ܒܘܫ ܨܦܝܝ ܘܒܘܫ ܠܚܝܡܬܐ ܩܐ ܚܕ ܓܘܪܐ، ܝܠܗ ܐܝ ܩܕ ܟܠ ܓܒܐ ܗܘܐ ܬܚܡܘܢܐ ܩܕ ܕܐܟܝ ܣܢܝܩܘܝܬ̈ܐ ܕܗܘ ܓܒܐ ܐܚܪܢܐ ܡܡܠܝ ܠܗܘܢ. ܠܐ ܗܘܐ ܬܚܡܘܢܐ ܒܣ ܓܢܗ. ܐܚܟܝ ܗܘܐ ܬܚܡܘܢܐ ܒܣ ܕܗܘ ܓܒܐ ܐܚܪܢܐ. ܘܐܗܐ ܝܠܗ ideal ܓܘܪܐ، ideal relationship، ܩܕ ܐܚܢܢ ܟܐ ܡܨܚ ܬܚܡܢܚ ܒܣܗ ܘܨܠܡܢܚ ܘܡܕܒܩܚ ܠܗ ܗܘ ܓܘܪܐ ܕܝܢ ܘrelationship ܕܝܢ، ܚܙܚ ܡܘܕܝ ܒܨܘܪܬܐ ܝܠܗ ܩܕ ܡܨܚ ܐܙܠܚ ܠܕܐܗܐ ܓܒܐ. ܘܐܢܝ ܡܢܕܝܢ̈ܐ ܩܕ ܐܕܝܘܡ ܒܗܡܙܡܚ ܠܗܘܢ ܒܣ ܐܢܐ ܒܥܝܢ ܬܢܢ ܩܕ ܠܐ ܡܦܠܚܚ ܠܗܘܢ ܕܪܩܘܒܠ ܕܚܕ ܐܚܪܢܐ، ܣܒܒ ܐܢܝ ܝܢܐ ܚܕܟܡܐ tools ܝܢ techniques ܩܕ ܝܢܐ ܡܐܟ ܣܝܦܐ ܕܬܪܝ ܦܘܡܡ̈ܐ ܟܐ ܡܨܝ ܬܪܘܝ ܓܒܢ̈ܐ ܦܪܡܝ. So ܐܢܐ ܡܦܠܚܚ ܠܗܘܢ ܩܕ ܩܐ ܓܢܢ ܫܚܠܦܚ. ܕܐܟܝ ܓܘ ܫܘܪܝܐ ܕܐܗܐ ܚܘܪܙܐ ܕܐܢܐ ܐܡܝܪܝ، ܟܠ ܫܘܠܐ ܩܕ ܐܢܫܐ ܣܘܕܘ ܠܐ ܝܠܗ ܟܐ ܡܨܐ ܫܚܠܦ ܠܗ، ܥܕܢܐ ܡܛܝܐ ܝܠܗ ܠܓܘܪܐ ܐܢܫܐ ܩܡܬܐ ܓܪܓ ܩܐ ܓܢܗ ܫܚܠܦ. ܣܒܒ ܐܢ ܐܢܐ ܓܢܝ ܠܐ ܝܘܢ ܫܘܚܠܦܐ، ܐܝܬ ܡܓܕ ܠܝܬ ܠܝ ܗܩܘܬܐ ܩܕ ܛܠܒܢ ܡܢ ܕܗܘ ܓܒܐ ܐܚܪܢܐ ܩܕ ܫܚܠܦܝ. ܗܘ ܡܢܕܝ ܩܕܡܝܐ ܝܠܗ ܩܕ ܐܚܢܢ ܝܕܥܚ ܐܗܐ ܝܣܘܪܐ ܕܝܢ، ܐܗܐ relationship ܕܝܢ ܐܝܟܐ ܝܠܗ، ܐܗܐ ܓܘܪܐ ܕܝܢ ܠܕܡ ܓܒܐ ܝܠܗ. ܟܡܐ، ܝܥܢܝ، ܩܘܪܒܐ ܝܠܗ ܠܨܦܝܘܬܐ، ܩܘܪܒܐ ܝܠܗ ܠܕܐܗܐ level ܬܪܝ، ܐܚܟܝ ܝܠܗ ܐܢܬ ܐܗܐ ܫܘܠܐ ܒܬ ܥܒܕܬ ܘܐܢܐ ܐܗܐ ܫܘܠܐ ܒܬ ܥܒܕܢ، ܝܢ ܟܡܐ ܐܝܬܢ selfishness ܓܘܗ، ܟܡܐ ܐܝܬܢ ܥܕܢܬ̈ܐ ܩܕ ܐܚܢܢ ܫܘܠܢ̈ܐ ܥܒܕܚ ܐܨܠܢ ܠܐ ܝܘܚ ܬܚܡܘܢܐ ܗܘ ܣܗܡܐ ܐܚܪܢܐ ܡܘ ܒܬ ܗܡ، ܝܥܢܝ ܡܫܟܚܚ ܠܗ ܗܘ ܓܘܪܐ ܕܝܢ، ܚܙܚ ܐܗܐ relationship ܓܘ ܡܘܕܝ ܕܪܓܐ ܝܠܗ، ܓܘ ܡܘܕܝ level ܝܠܗ. ܡܚܠܝܬܐ. ܗܘ ܡܢܕܝ ܬܪܝ، ܐܚܢܢ ܩܐ ܓܢܢ ܡܫܟܚܚ ܓܘ ܕܐܗܐ ܓܘܪܐ، ܚܙܚ ܐܢܐ ܓܘ ܕܐܗܐ ܓܘܪܐ ܡܘܕܝ ܟܪ ܐܝܬ ܠܝ، ܡܘܕܝ ܕܘܟܬܐ ܐܝܬ ܠܝ، ܡܘܕܝ ܫܘܦܐ ܐܝܬ ܠܝ. ܐܢܐ ܟܡܐ، ܝܥܢܝ، ܗܝܘܪܢ ܩܕ ܐܗܐ ܓܘܪܐ ܐܙܠ ܠlevel ܬܠܬܐ، ܝܢ ܗܘ level ܩܕ ܐܡܪܢ، ܗܘ level ܒܘܫ ܨܦܝܝ ܝܠܗ ܩܕ ܐܚܟܝ ܝܠܗ ܬܚܡܢܬܐ ܒܣ ܕܡܠܝܬܐ ܣܢܝܩܘܝܬ̈ܐ ܕܗܘ ܐܚܪܢܐ. ܝܢ ܐܢܐ ܐܢ ܡܥܝܢ ܚܕܟܡܐ ܟܬܪ̈ܐ ܓܘ ܕܐܗܐ ܓܘܪܐ، ܝܢ ܐܝܬܢ ܚܕܟܡܐ ܟܬܪ̈ܐ، ܐܢܐ ܫܘܦܝ ܓܘ ܕܗܘ ܟܬܪܐ ܡܘܕܝ ܝܠܗ؟ ܝܐ ܪܒ ܐܢܐ ܐܢܝ ܟܬܪ̈ܐ ܒܪܝܐ ܝܘܢ؟ ܐܢ ܡܫܟܘܚܚ ܕܐܟܝ ܟܐ ܡܨܢ ܐܢܐ ܐܢܝ ܟܬܪ̈ܐ ܫܩܠܢ ܠܗܘܢ، ܐܢ ܝܢܐ ܦܪܨܘܦܝܬ، ܐܢ ܝܢܐ ܚܕܟܡܐ ܡܢܕܝܢ̈ܐ ܩܕ ܐܢܐ ܒܠܟܐ ܝܠܝܦܢ ܡܢ ܩܕܡܬܐ، ܝܢ ܚܕܟܡܐ ܡܢܕܝܢ̈ܐ ܩܕ ܐܢܐ، ܝܢ ܐܬܝܐ ܝܢܐ ܡܢ ܒܬܪ ܓܘܪܐ ܐܬܝܐ ܒܪܝܐ ܝܢܐ ܘܐܢܐ ܠܐ ܝܘܢ ܡܘܣܡܐ ܒܠܐ ܠܗ، ܐܕܝܐ ܓܘܪܘܣܢܐ ܒܝܢܐ ܚܕ ܟܬܢܘܝܬܐ. So ܡܫܟܚܚ ܠܗ ܓܢܢ ܐܝܟܐ ܝܘܚ ܓܘ ܕܐܗܐ ܓܘܪܐ. So ܐܚܢܢ ܒܬ ܓܪܒܚ ܩܕ ܓܫܩܚ ܩܐ ܛܘܦܣܐ ܚܕ ܒܚܕ ܡܢ ܕܐܢܝ ܡܢܕܝܢ̈ܐ ܩܕ ܒܘܫ ܙܘܕܐ dissect ܥܒܕܚ ܠܗ relationship ܕܝܢ، ܐܗܐ ܓܘܪܐ ܕܝܢ. ܣܒܒ ܓܘܪܐ ܪܒܐ ܡܢ counselors ܝܢ therapists ܠܐ ܝܠܗ ܗܘ ܒܘܫ ܬܢܚ favorite subject ܕܝܗ، ܠܐ ܝܠܗ ܚܕ ܡܢܕܝ ܩܕ ܒܘܫ ܙܘܕܐ ܟܙܝ ܥܠܘܗ، ܣܒܒ ܝܠܗ ܪܒܐ complex. ܐܚܢܢ ܗܡܙܘܡܐ ܒܣ ܬܪܝ ܓܢܝܗܝ، ܠܐ ܝܠܗ ܐܚܟܝ ܚܕ، ܬܢܚ ܚܕ ܩܛܪܐ ܫܪܝܬܗ، ܐܝܢܐ ܒܣ ܩܛܪܐ ܩܕ ܬܪܝ ܓܢܝܗܝ ܓܪܓ ܫܪܝ ܠܗܘܢ. ܩܛܪܐ ܓܢܗ ܝܠܗ ܟܬܢܘܝܬܐ ܩܐ ܫܪܝܬܐ، ܐܝܢܐ ܬܪܝ ܓܢܝܗܝ ܩܕ ܣܙܓܪܝ ܗܘ ܩܛܪܐ ܫܪܝ ܠܗ، ܚܕܟܡܐ ܦܝܫܐ ܗܘܝܐ ܝܠܗ ܬܪܝ ܬܩ̈ܐ ܗܘ ܟܬܢܘܝܬܐ. So ܩܐ ܕܐܗܐ ܝܠܗ ܐܢܢܩܝܬܐ ܐܚܢܢ ܫܪܚ ܡܢ ܓܢܢ، ܝܥܢܝ ܐܢ ܬܪܝ ܓܢܝܗܝ ܐܢ ܠܐ ܒܥܝ ܗܝܟ ܥܕܢܐ ܟܬܪ̈ܐ ܠܐ ܡܨܝ ܫܪܝ. ܠܐ ܡܨܝ ܫܪܝ ܠܗܘܢ ܟܬܪ̈ܐ، ܝܥܢܝ ܠܐ ܝܠܗ ܒܐܝܕܐ ܕܚܕ ܐܢܫܐ. ܐܝܟ ܕ ܠܫܢܐ ܐܢܓܠܣ ܚܕ ܛܒܠܬܐ ܕ merry-go-round ܬܢܝ ܠܗ، ܝܢ ܚܕ، ܬܢܚ ܚܕ ܩܝܣܐ ܝܠܗ ܡܢ ܦܠܓܐ ܬܝܒ ܠܗ ܠܚܕ ܡܢܕܝ ܘܬܪܝ ܫܘܦ̈ܐ ܬܝܒܬܐ، ܬܪܝ ܐܝܟ ܟܘܪܣܝܐ ܝܢ ܣܢܕܠܐ ܫܘܦ̈ܐ ܬܝܒܬܐ ܐܝܬ ܠܗ ܠܓܒܢ̈ܐ. ܟܠ ܚܕ ܓܒܐ ܐܢ ܗܝܪ ܐܚܟܝ ܐܗܐ ܛܒܠܬܐ ܟܐ ܡܨܬ ܐܬ ܛܠܬ ܠܗ. ܐܢ ܚܕ ܓܒܐ ܠܐ ܓܘܙ، ܗܪ ܟܠܐ ܒܫܘܦܗ، ܚܕ ܐܢܫܐ ܒܢܘܫܗ ܠܐ ܡܨܬ ܛܒܠ ܠܗ. ܓܘܪܐ ܠܕܐܝܐ ܒܕܡܝܐ ܝܠܗ. So ܐܗܐ ܡܢܕܝ ܓܪܓ ܝܕܥܚ ܠܗ ܘܫܩܠܚ ܡܫܬܐܠܢܘܬܐ. ܝܥܢܝ ܒܥܝܢ ܬܢܢ ܩܕ ܨܦܐ ܦܫܛܬܐ ܗܝܟ ܥܕܢܐ ܠܐ ܝܠܗ ܗܝܘܪܐ ܓܘ ܓܘܪܐ. ܐܚܟܝ ܐܢ ܬܚܡܢܚ ܩܕ ܗܘ ܓܒܐ ܐܚܪܢܐ ܡܘ ܒܚܠܛܐ ܝܠܗ، ܝܢ ܡܘܕܝ ܒܨܘܪܝܬܐ ܐܝܬ ܠܗ، ܝܢ ܡܘܕܝ ܫܘܠܢ̈ܐ ܓܪܓ ܥܒܕ، ܗܝܟ ܥܕܢܐ ܠܐ ܡܛܚ ܥܠ ܚܕ ܦܠܛܐ، ܝܢ ܠܐ ܡܛܚ ܥܠ ܚܕ ܦܠܛܐ ܨܦܝܝ. ܝܥܢܝ ܓܪܓ ܫܪܚ ܡܢ ܓܢܢ ܚܙܚ ܐܢܐ ܡܘܢ ܥܒܕܐ ܘܐܢܐ ܕܐܟܝ ܟܐ ܡܨܢ ܗܝܪܢ ܩܐ ܕܐܗܐ ܡܣܠܐ. ܩܐ ܛܘܦܣܐ، ܐܬܐ ܠܢ ܝܕܥ ܠܝ ܐܢܐ ܓܢܝ ܣܘܚܨܝܐ ܠܝ، ܘܝܕܥ ܠܝ ܩܕ ܐܢܐ ܟܪܒܐ ܐܝܬ ܠܝ، ܐܗܐ ܟܪܒܝ ܒܪܝܐ ܝܠܗ ܚܕܟܡܐ ܟܬܘܢܝܬ̈ܐ ܓܘ ܕܐܗܐ ܓܘܪܐ ܕܝܝ. ܕܐܟܝ ܐܙܠܢ ܘܝܠܦܢ ܒܣ ܕܟܪܒܐ، ܝܕܥܢ ܟܪܒܐ ܡܘܕܝ ܝܠܗ، ܝܢ ܟܠ ܡܘܕܝ ܡܢܕܝܢ̈ܐ ܩܐ ܕܝܝ ܡܟܪܘܒܐ ܝܢܐ. ܣܒܒ ܐܗܐ ܟܪܒܐ ܐܢܐ ܠܐ ܝܘܢ ܒܪܝܐ ܡܢ ܝܡܐ ܒܟܪܒܐ، ܗܝܟ ܐܢܫܐ ܟܪܝܒܐ ܡܢ ܝܡܗ ܠܐ ܝܠܗ ܗܘܝܐ. ܟܪܒܐ ܝܠܗ ܚܕ ܡܢܕܝ، ܚܕ ܬܢܚ behavior ܝܠܗ ܩܕ ܐܚܢܢ ܚܪܬܐ ܒܝܠܦܚ. ܚܪܬܐ ܓܘ ܫܢ̈ܐ ܒܐܬܝܐ ܝܘܚ، ܠܩܕܡܐ ܒܝܠܦܚ ܐܕܝܐ، ܓܘ ܕܗܝ ܟܠܦܬ ܩܕ ܓܘܪܘܣܚ، ܦܪܝܫܐܝܬ ܪܒܐ ܐܢܢܩܝܬܐ ܝܠܗ ܟܪܡܘ ܕܐܝܬ ܠܗ ܥܠܢ، ܐܢ ܓܘ ܕܗܝ ܟܠܦܬ ܐܚܢܢ ܓܪܘܣܚ، ܐܢ ܟܠ ܡܢܕܝ ܒܦܠܫܐ، ܝܥܢܝ ܒܪܚܫܐ ܠܩܕܡܐ ܟܠ ܗܡܙܡܬܐ ܝܠܗ ܦܠܫܐ، ܐܚܢܢ ܕܐ ܒܝܠܦܚ، ܟܢ ܐܝܐ ܐܘܪܚܐ ܒܝܠܦܚ. ܝܢ ܐܢ ܓܢܢ ܩܐ ܛܘܦܣܐ ܐܢ ܦܠܝܫܚ ܘܫܩܝܠܚ ܚܕ ܦܠܛܐ ܩܕ ܚܘܫܢ ܐܬܝܬ ܠܗ، ܘܐܗܐ ܫܘܠܐ ܗܪ ܒܬ ܥܒܕܚ ܠܗ ܣܒܒ reinforce ܥܒܕܘ ܝܠܗ، ܗܘ ܡܢܕܝ ܩܕ ܡܚܘܒܘܟ ܒܫܩܠܘܟ، ܘܗܡܫܐ ܐܗܐ ܡܢܕܝ ܗܪ ܒܪܚܫܚ ܠܩܕܡܐ ܒܝܗ، ܐܗܐ ܫܘܠܐ تكرار ܥܒܕܘܟ، ܝܢ ܗܓܘܝܚ ܥܠܗ، ܘܠܝܬܢ ܚܕ consequences، ܠܝܬܢ ܚܕ ܬܢܒܐ ܩܐ ܕܝܢ ܩܕ ܩܡܘ ܐܗܐ ܫܘܠܐ ܥܒܕܚ ܠܗ، ܗܘ ܡܢܕܝ ܦܐܫ ܓܘ ܕܝܢ. ܐܝܟ ܝܠܗ ܙܥܘܪܐ ܩܐ ܛܘܦܣܐ، ܥܕܢܐ ܕܚܕ ܡܢܕܝ ܒܛܠܒܐ ܝܠܗ، ܐܢ ܠܐ ܚܝܒܐ ܩܬܗ، ܫܪܐ ܠܗ ܒܟܝܐ ܝܢ ܚܕ ܫܘܠܐ ܥܒܕ ܠܗ، ܐܢ ܐܚܢܢ ܗܪ ܒܚܝܠܐ ܗܘ ܡܢܕܝ ܝܗܒܚ ܠܗ ܩܬܗ، ܝܠܗ ܙܥܘܪܐ ܒܝܠܦܐ ܝܠܗ ܩܕ ܐܕܝܐ ܝܕܥ ܠܝ ܟܠ ܡܢܕܝ ܩܕ ܒܥܝܢ، ܐܢܐ ܒܬ ܒܟܢ. ܐܝܬ ܟܡܐ ܕܪܒܐ ܟܪܟܪܢ ܒܘܫ ܓܠܕܐ ܗܘ ܡܢܕܝ ܒܫܩܠܢ. So ܐܗܐ ܡܢܕܝ ܒܝܠܦܐ ܝܠܗ، ܚܪܬܐ ܓܪܘܣܐ ܝܠܗ ܕܦܝܫ ܠܗ ܓܘ ܚܝܘܬܗ ܕܠܐ ܝܠܗ ܟܪܟܘܪܐ، ܠܐ ܝܠܗ ܒܟܝܐ، ܐܝܢܐ ܒܬܫܝܪܐ ܝܠܗ، ܐܝܢܐ ܦܠܫܐ ܝܠܗ. So ܝܕܥܚ ܩܕ ܡܐܝܟܐ ܐܬܝܬ ܠܗ ܐܗܐ ܬܢܚ ܪܦܬܪܘܬܐ، ܐܗܐ ܟܪܒܐ، ܘܐܙܠܚ ܒܪܝܐ ܘܫܩܠܚ ܠܗ، ܣܒܒ ܟܪܒܐ ܠܐ ܝܠܗ ܨܦܝܝ، ܗܘ ܡܢܕܝ ܩܕܡܝܐ ܩܐ ܕܝܢ ܠܐ ܝܠܗ ܨܦܝܝ. ܐܚܢܢ ܓܢܢ ܥܕܢܐ ܒܟܪܒܚ، system ܕܝܢ acid ܙܪܘܙ ܠܗ، stomach ܒܬܡܪܥܐ، ulcer ܒܬ ܗܘܝ ܠܢ، ܘܡܢܕܝܢ̈ܐ ܫܪܟܐ ܫܪܟܐ ܩܕ ܟܐ ܡܨܝ ܐܬܝ ܡܢ acid ܓܘ system ܕܝܢ. So ܫܩܠܚ ܠܗ ܐܗܐ ܡܢܕܝ ܘܐܙܠܚ ܠܩܕܡܐ. ܐܝܢܐ ܠܐ ܕܥܪܚ ܥܠ ܓܘܪܐ ܩܕ ܐܡܪܚ ܕܐܟܝ ܬܪܝ ܓܢܐ ܓܪܓ ܡܘܝܕܐ ܠܐܘܪܚܐ ܙܐ، ܝܠܗ ܪܒܐ ܐܢܢܩܝܬܐ ܩܕ ܬܚܡܢܚ ܥܠ ܕܐܗܐ، ܐܗܐ ܚܕ ܡܢܕܝ ܝܠܗ ܐܚܢܢ ܓܪܓ ܒܪܚ ܠܗ. ܣܒܒ ܐܚܢܢ ܬܪܝ ܓܢܐ ܒܐܬܝܐ ܝܢܐ ܡܢ ܬܪܝ ܟܠܦܬ ܦܪ̈ܝܫܐ، ܬܚܡܢܝܬ̈ܐ ܦܪ̈ܝܫܐ ܝܢܐ، ܐܝܟ ܕܐܡܪܢ ܗܘܐ ܐܘܪܚܐ ܕܫܪܝܬܐ ܕܩܛܪܐ ܝܢܐ ܦܪ̈ܝܫܐ، ܟܠ ܚܕ ܟܠܦܬ ܚܕ ܡܢܕܝ ܩܐ ܓܢܗ ܝܠܦܬ ܠܗ، ܐܕܝܐ ܨܦܝܝ، ܚܪܒܐ، ܗܘܢܢܐ ܝܢ ܠܐ ܗܘܢܢܐ، ܐܝܢܐ ܐܢܝ ܡܢܕܝܢ̈ܐ ܝܠܝܦܐ ܠܗ. So ܐܗܐ ܒܪܢܫܐ، ܐܗܐ ܒܪܬܐ ܝܢ ܝܠܐ ܒܝܠܦܐ ܝܢܐ ܐܢܝ ܡܢܕܝܢ̈ܐ، ܘܐܗܐ ܝܘܠܦܢܐ ܕܝܗ، ܐܗܐ ܦܨܠܬ ܬܢܚ ܫܪܝܬܐ ܕܩܛܪܐ ܠܒܘܠܐ ܝܢܐ ܓܘ ܚܕ ܟܠܦܬ ܐܚܪܬܐ. ܪܓܫܚ ܒܕܐܗܐ ܡܢܕܝ، ܝܕܥܚ، ܠܐ ܐܠܒܠ ܨܦܐ ܦܫܛܚ، ܐܝܢܐ ܦܪܡܝܚ ܩܕ ܟܠ ܚܕ ܡܢܢ ܚܕ ܡܢܕܝ ܝܠܝܦܚ. ܐܝܢܐ ܒܥܝܚ ܐܚܢܢ ܚܝܘܬܐ ܨܦܝܝ ܗܘܝ ܠܢ، ܓܪܓ ܬܚܡܢܚ ܩܕ ܚܕ ܡܢܕܝ balance ܝܠܦܚ، ܚܕ ܡܢܕܝ ܩܕ ܝܠܗ logical، قد ܝܠܗ reasonable، ܚܕ ܡܢܕܝ ܩܕ ܐܝܬ ܠܗ ܡܥܢܝܐ ܘܐܝܬܢ، ܝܥܢܝ ܚܕ ܦܠܛܐ ܨܦܝܝ ܒܬ ܐܬܐ ܡܢܗ. ܐܚܟܝ ܗܝ ܥܕܢܐ ܩܕ ܐܚܢܢ ܟܐ ܡܨܚ ܡܢܬܝܚ. ܐܢܐ ܒܩܪܝܢ ܗܘܐ ܒܣ ܕ Andrew Carnegie، ܗܘ ܐܢܫܐ ܩܕ steel company ܫܘܬܐܣܐ ܠܗ ܓܘ ܐܡܪܝܟܐ، 100 ܫܢ̈ܐ ܩܕܡ ܐܕܝܐ، ܗܝ ܥܕܢܐ ܡܢܗ interview ܥܒܕܢ، ܐܡܪܢ ܩܕ ܐܬܢ ܒܣ ܕܦܪܙܠܐ ܡܘ ܒܝܕܥܝܬ، ܐܡܪܐ ܗܝܟ ܡܢܕܝ، ܒܣ ܕchemistry ܗܝܟ ܡܢܕܝ، physics ܗܝܟ ܡܢܕܝ. ܚܘܒ ܐܡܪܐ ܒܣ ܐܢܬ ܕܐܟܝ ܡܨܝ ܠܘܟ ܐܗܐ، ܬܢܚ manufacture ܚܕ ܓܘܪܬܐ، ܚܕ ܚܝܠܢܬܐ ܗܝ ܥܕܢܐ ܒܡܠܝܘܢ̈ܐ ܙܘܙ̈ܐ ܦܠܘܛܐ ܗܘܐ ܓܘ ܕܘܢܝܐ، ܝܗܘܐ ܗܝ ܩܕܡܝܬܐ. ܕܐܟܝ ܡܨܝܬ ܐܗܐ ܬܓܒܪܬ ܠܗ؟ ܐܡܪܐ ܐܢܐ ܚܕ ܡܢܕܝ ܒܝܕܥܝܢ ܩܕ ܪܒܐ ܐܢܫ̈ܐ ܠܐ ܝܢܐ ܒܝܕܥܝܐ. ܐܢܐ ܒܝܕܥܝܢ ܕܐܟܝ ܐܢܫ̈ܐ ܦܪܫܢ ܠܗܘܢ ܩܕ ܡܨܝ ܝܢܐ ܦܠܚܝ ܡܘܝܕܠܐ، ܡܨܝ ܝܢܐ ܗܝܪܝ ܚܕ ܩܐ ܕܗܘ ܐܚܪܢܐ، ܘܠܝܬ ܠܗܘܢ، ܬܢܚ، ܡܘܝܕܠܐ ܠܐ ܝܢܐ ܡܩܪܘܨܐ، ܠܐ ܝܢܐ ܦܠܫܐ، ܐܝܢܐ ܗܝܘܪܐ ܝܢܐ ܚܕ ܩܐ ܕܗܘ ܐܚܪܢܐ. ܘܐܝܐ ܝܠܗ ܚܕ ܛܘܦܣܐ ܡܢ 100 ܫܢ̈ܐ ܩܕܡ ܐܕܝܐ. ܐܝܢܐ ܐܘܦ ܐܕܝܐ ܐܚܢܢ ܐܢ ܓܫܩܚ ܐܢܝ team ܕfootball ܝܢ basketball ܩܕ ܪܒܐ ܝܢܐ ܐܢܢܩܝܐ، ܒܡܠܝܘܢ ܡܠܝܘܢ ܕܘܠܪ ܙܘܙ̈ܐ ܒܫܩܠܐ ܐܢܝ ܛܠܢ̈ܐ ܕܝܗ. ܐܢܝ of course ܝܢܐ private owned ܡܢܕܝ teams ܝܢܐ، ܐܝܢܐ ܥܕܢܐ ܕܒܥܝ ܚܕ ܛܠܢܐ ܡܝܬܝ، ܚܕ ܐܬܠܝܛܐ ܡܝܬܝ، ܟܐ ܐܙܠܝ ܐܘܢ، ܝܥܢܝ ܟܐ ܥܒܕܝ ܣܚܨܝ ܥܠܗ، ܚܙܝ ܡܘ ܝܢܐ ܐܢܝ، ܬܢܚ psychologically ܡܘ ܦܨܠܐ ܐܢܫܐ ܝܠܗ، ܘܟܡܐ ܡܨܐ ܓܘ ܕܗܘ team ܛܒܠ ܝܢ ܠܐ. ܐܝܐ ܡܢܕܝ ܩܕܡܝܐ ܐܝܬ ܠܗ، ܒܠܟܐ ܠܐ ܗܡܙܡܝ ܒܣ ܠܐ ܬܢܝ، ܐܝܢܐ ܡܢܕܝ ܩܕܡܝܐ ܐܝܐ ܝܠܗ ܟܐ ܛܒܥܝ، ܟܐ ܝܕܥܝ ܒܣ ܕܐܗܐ ܐܢܫܐ، ܟܐ ܚܙܝ ܐܗܐ ܐܢܫܐ ܟܡܐ ܡܨܐ ܬܡܐ ܓܘ ܕܗܝ team، ܗܘܐ ܡܐ، ܬܢܚ، ܗܝܪܢܐ، ܝܢ ܒܬ ܡܢܬܐ ܝܢ ܠܐ. ܘܐܗܐ ܠܐ ܝܠܗ ܬܠܝܬܐ ܟܡܐ ܝܠܗ ܚܝܠܢܐ ܐܬܠܝܛܐ، ܝܢ ܟܡܐ ܝܠܗ ܨܦܝܝ ܓܘ ܕܗܘ ܫܘܠܐ ܕܥܒܕܘ ܝܠܗ. ܩܕܡܬܐ ܝܠܗ ܟܡܐ ܡܨܐ ܓܘ team ܛܒܠ ܝܢ ܠܐ. ܒܣ ܝܠܗ ܐܢܢܩܝܬܐ ܐܢ ܓܘ ܚܕ ܛܒܠܬܐ ܐܢܢܩܝܬܐ ܝܠܗ ܩܕ ܐܢܫ̈ܐ ܕܒܩܝ ܡܘܝܕܠܐ ܘܐܡܨܝ ܐܘܪܚܐ ܙܐ، ܐܡܨܝ، ܬܢܚ ܡܘܝܕܠܐ ܚܕ team work ܥܒܕܝ، ܟܡܐ ܙܘܕܐ ܒܘܫ ܐܢܢܩܝܬܐ ܝܠܗ ܩܕ ܓܘ ܚܝܘܬܐ ܕܝܢ ܐܚܢܢ ܪܓܫܚ ܒܕܐܢܝ ܡܢܕܝܢ̈ܐ ܘܐܙܠܚ ܠܓܒܐ ܕܩܕ ܐܡܨܚ ܐܗܐ team ܒܪܚ ܠܗ. ܗܠܒܬ، ܐܢ ܚܕܟܐ ܕܥܪܚ ܠܒܬܪܐ، ܡܢ ܩܕܡ ܕܚܕ ܝܠܐ ܒܪܬܐ ܒܥܝ ܓܘܪܝ، ܐܝܬܠܗܘܢ ܚܕܟܡܐ ܡܢܕܝܢ̈ܐ ܓܪܓ ܬܚܡܢܝ، ܓܪܓ ܝܠܦܝ ܒܣ ܕܘܝܕܠܐ، ܓܪܓ ܝܕܥܝ ܩܐ ܓܢܝܗܝ ܪܒܐ ܨܦܝܝ، ܐܢܝ، ܬܢܚ personality، ܐܢܝ ܕܘܒܪ̈ܐ ܕܝܗ، ܡܘܕ ܡܢܕܝܢ̈ܐ ܚܘܫܝ ܒܐܬܝܐ ܝܢܐ، ܡܘܕ ܡܢܕܝܢ̈ܐ ܠܐ ܡܚܒܝ، ܡܘܕ ܡܢܕܝܢ̈ܐ ܝܢܐ ܠܝܬ ممكن ܐܢܐ ܐܗܐ ܡܢܕܝ ܩܒܠܢ، ܝܢ ܡܘܕ ܡܢܕܝܢ̈ܐ ܝܢܐ ܓܪܓ ܗܘܝ ܓܘ ܚܝܘܬܝ. ܐܢܝ ܚܕܟܡܐ ܡܢܕܝܢ̈ܐ ܩܕ ܡܢ ܩܕܡ ܕܚܕ ܝܠܐ ܒܪܬܐ ܒܥܝ ܓܘܪܝ ܥܒܕܠܗ، ܓܪܓ ܝܕܥܝ ܒܣ ܕܥܒܕܠܗ. ܣܒܒ ܡܪܢ ܐܕܝܐ ܐܗܐ society ܩܕ ܐܚܢܢ ܒܚܝܐ ܝܘܚ ܓܘܗ ܝܠܗ ܚܕ ܪܒܐ society ܪܘܝܚܬܐ، ܐܢܫ̈ܐ ܪܒܐ individualistic ܝܢܐ، ܝܥܢܝ ܝܢܐ ܪܒܐ ܢܘܫܢܝܐ، ܒܥܝܐ ܝܢܐ ܗܘ ܡܢܕܝ ܕܒܥܝܐ ܝܢܐ. So ܩܕ ܡܛܚ ܠܚܕ، ܬܢܚ، relationship ܨܦܝܝ، ܠܚܕ ܓܘܪܐ ܨܦܝܝ، ܕܡܓܕ ܐܢܢܩܝܬܐ ܝܠܗ ܩܕ ܐܢܝ ܡܢܕܝܢ̈ܐ ܝܕܥܚ ܠܗܘܢ. ܪܒܐ ܒܫܡܢ ܬܢܢ ܩܕ ܐܦܢ ܐܢܝ society ܡܥܪܒܝܐ ܩܕ ܪܒܐ ܡܘܪܕܢܐ ܝܢܐ، ܪܒܐ ܡܘܢܬܝܐ ܝܢܐ، ܐܝܢܐ ܪܒܐ ܚܕܟܐ ܒܝܕܥܝܐ ܝܘܚ، ܠܐ ܓܘ ܡܕܪ̈ܫܝܬܐ ܡܠܘܦܢܐ، ܠܐ ܓܘ universities، ܒܝܬ ܨܘܒܐ ܡܠܘܦܢܐ، ܩܐ ܐܢܫ̈ܐ ܩܕ ܕܐܟܝ ܚܕ relationship، ܚܕ ܝܣܘܪܐ، ܚܕ ܓܘܪܐ ܨܦܝܝ ܒܪܝ ܓܘ ܚܝܘܬܐ. ܒܠܟܐ ܡܠܘܦܢܐ ܒܣ business ܝܢ ܫܪܟܐ ܡܢܕܝܢ̈ܐ ܩܕ ܝܢܐ scientific، ܪܒܐ ܨܦܝܝ ܝܢܐ، ܒܝܠܦܐ ܝܢܐ، ܐܢܫ̈ܐ ܒܥܝܐ ܝܢܐ ܩܪܝܐ، ܡܗܝܪ̈ܐ، ܐܝܢܐ ܒܣ ܚܝܘܬܐ ܪܒܐ ܚܕܟܐ ܒܝܕܥܝܐ ܝܢܐ. ܠܝܬܢ ܚܕ course ܩܕ ܩܐ ܐܢܫ̈ܐ ܡܠܦܐ ܒܣ psychologically ܕܐܟܝ ܚܕ ܐܢܫܐ ܡܨ ܩܐ ܓܢܗ ܦܪܡܐ، ܝܢ ܩܐ ܓܢܗ ܡܡܛܐ ܠܚܕ ܕܪܓܐ ܩܕ ܝܠܗ، ܝܥܢܝ ܚܫܝܚܐ، ܝܢ ܐܝܬ ܠܗ ܗܝ ܡܨܝܬܐ ܩܕ ܡܨ ܚܕ ܟܠܦܬ ܒܪܐ، ܚܕ ܓܘܪܐ ܫܪܝ ܠܗ. ܠܝܬܢ ܐܢ ܡܢܕܝܢ̈ܐ. So ܐܢܝ ܟܠܗ ܦܝܫܐ ܝܢܐ ܚܕܟܡܐ ܬܢܚ ܡܫܬܐܠܢܘܝܬ̈ܐ ܥܠ ܩܕܠܐ ܕܗܘ ܐܢܫܐ ܩܕ ܝܠܦ ܒܣ ܓܢܗ ܘܝܠܦ ܒܣ ܕܐܚܪ̈ܢܐ. ܐܝܢܐ ܡܢ ܒܬܪ ܓܒܝܪܐ ܐܚܪܢܐ ܪܒܐ ܕܪܢܓ ܝܠܗ، ܣܒܒ ܡܢ ܒܬܪ ܚܕ ܐܢܫܐ ܓܒܝܪܐ ܝܠܗ، ܐܕܝܐ ܐܚܪܢܐ ܓܪܓ ܚܕ ܦܨܠܐ ܠܒܠ ܠܗ ܐܘܪܚܐ، ܠܒܠ ܠܗ ܠܩܕܡܐ ܐܗܐ ܓܘܪܐ. ܐܝܢܐ ܒܥܝܢ ܬܢܢ ܩܕ ܐܝܬܢ ܐܘܪ̈ܚܬܐ ܐܢܫܐ ܟܐ ܡܨ، ܐܢ ܒܥܐ، ܟܐ ܡܨ ܓܘܪܗ ܡܩܘܝ ܠܗ، ܟܐ ܡܨ ܓܘܪܗ ܡܝܬܐ ܠܗ ܠܚܕ ܚܝܘܬܐ ܪܒܐ ܫܦܝܪܬܐ، ܪܒܐ ܡܘܚܒܬܐ. ܣܒܒ ܐܚܢܢ ܒܚܙܝܐ ܝܘܚ ܐܢܝ ܓܘ ܡܪܢ ܐܬܪ̈ܘܬܐ ܕܡܥܪܒܝܐ، ܩܕ ܛܘܦܣܐ ܐܢܫ̈ܐ ܒܓܘܪܐ ܝܢܐ ܪܒܐ ܐܙܕ ܝܢܐ، ܟܠ ܚܕ ܝܠܐ ܒܪܬܐ ܓܢܗ ܦܪܫ ܠܗ ܡܐ ܒܓܘܪܐ ܠܗ. ܐܝܢܐ ܡܢܕܪܫ ܒܚܙܝܐ ܝܘܚ divorce rate ܝܠܗ ܙܘܕܐ ܡܢ 50%. ܐܝܢܐ ܠܕܐܗܐ ܓܒܐ ܐܚܪܢܐ ܓܫܩܚ، ܐܢܝ arranged marriages ܐܡܪܐ ܝܢܐ، ܝܥܢܝ ܓܘܪܐ ܩܕ ܐܚܟܝ ܐܒܗ̈ܐ، ܝܥܢܝ ܒܩܛܥܐ ܝܢܐ ܡܐ ܩܐ ܡܢܝ ܒܓܒܪ، ܪܒܐ ܥܕܢܐ ܝܠܐ ܒܪܬܐ ܠܐ ܝܢܐ ܕܒܚܙܝܐ ܩܐ ܥܒܕܐ، ܩܐ ܛܘܦܣܐ ܗܢܕܘܝ̈ܐ، ܒܚܙܝܐ ܝܘܚ divorce rate ܝܠܗ 4% ܓܘܗ. ܣܒܒ ܗܘ ܡܢܕܝ ܕܚܟܘܡܐ ܥܠ ܓܘܪܐ ܕܐܢܝ ܝܠܗ tradition. ܐܢܝ ܐܝܬ ܠܗܘܢ ܚܕܟܡܐ ܡܢܕܝܢ̈ܐ ܩܕ ܐܡܪܐ ܝܢܐ، ܚܕ ܓܘܪܐ ܓܪܓ ܐܢܝ ܡܢܕܝܢ̈ܐ ܗܘܝ ܠܗ، ܐܢܝ ܡܢܕܝܢ̈ܐ ܐܝܬ ܠܗ، ܒܪܬܐ ܓܪܓ ܡܨܝܬܐ ܠܗ ܚܝܐ ܡܢܗ. So ܠܐ ܝܠܗ ܐܚܟܝ ܒܣ ܩܕ ܐܢܫܐ ܐܙܕ ܗܘܐ ܩܐ ܡܢܝ ܦܪܫ. ܐܝܢܐ traditions ܝܢܐ ܐܢܢܩܝܐ. ܐܝ ܡܪܕܘܬܐ ܕܡܠܬ ܝܠܗ ܐܢܢܩܝܬܐ. ܐܢܐ ܠܐ ܐܡܪܐ ܨܦܝܝ ܚܪܒܢܐ، ܐܚܟܝ ܐܡܪܢ ܐܢܝ، ܠܐ ܝܘܢ ܐܡܪܐ ܓܘܪܐ ܕܗܢܕܘܝ̈ܐ ܨܦܝܝ ܝܠܗ، ܕܐܡܪܝܟܝ̈ܐ ܚܪܒܐ ܝܠܗ، ܐܚܟܝ ܒܥܝܢ ܬܢܢ ܩܕ ܡܘܕܝ control ܥܒܕܐ ܝܠܗ ܐܗܐ ܓܘܪܐ، ܡܘܕܝ control ܥܒܕܐ ܝܠܗ ܐܗܐ relationship ܠܒܠ ܠܩܕܡܝܐ. ܘܐܚܢܢ ܡܣܒܒ ܠܐ ܝܘܚ ܒܚܝܐ ܓܘ ܚܕ ܬܢܚ society ܩܕ ܝܠܗ traditional، ܐܚܢܢ ܐܝܟ ܣܘܪ̈ܝܐ، ܐܚܢܢ ܒܣ ܓܢܐ ܕܝ ܗܡܙܘܡܚ، ܒܘܫ ܙܘܕܐ ܝܘܚ ܗܘܝܐ westernized، ܝܢ ܒܝܠܦܚ ܐܢܝ ܥܕܬ̈ܐ ܕܡܥܪܒܝܐ، ܒܣ ܒܘܫ ܨܦܝܝ ܝܠܗ ܝܠܦܚ ܗܘ ܡܢܕܝ ܩܕ ܐܢܢܩܝܐ ܝܠܗ ܩܐ ܒܪܝܬܐ ܕܚܕ ܓܘܪܐ ܨܦܝܝ، ܒܪܝܬܐ ܕܚܕ ܓܘܪܐ ܣܠܡܬ، ܩܕ ܠܐ ܐܚܟܝ ܐܚܢܢ ܡܢܬܘܝܚ ܘܡܒܣܘܡܚ ܘܕܡܓܕ ܒܚܝܐ ܝܘܚ ܚܕ ܚܝܘܬܐ ܨܦܝܝ، ܐܝܢܐ ܐܘܦ ܝܠܢ ܒܝܠܦܐ ܝܢܐ ܚܕ ܛܘܦܣܐ ܫܦܝܪܐ ܩܕ ܡܨܝ ܠܒܠܝ ܩܐ ܚܝܘܬܐ ܕܓܢܗ. ܣܒܒ ܐܘܦ ܐܡܪܝܟܝ̈ܐ ܩܕ ܡܐ 85% ܕܝܠܕ̈ܐ ܙܥܘܪ̈ܐ ܗܘܝܐ ܝܢܐ ܡܐܟ ܐܒܗ̈ܐ، ܒܝܠܦܐ ܝܢܐ ܡܐܟ ܐܒܗ̈ܐ. ܒܟܠ ܕܐܢܝ ܡܢܕܪܫ ܡܛܝܐ ܝܘܚ ܠܕܐܝܐ ܩܕ ܐܚܢܢ ܩܕ ܓܢܢ ܓܪܓ ܝܕܥܚ. ܣܒܒ ܐܡܪܝ ܓܘ ܓܘܪܐ ܩܕܡܬܐ ܐܚܢܢ ܓܪܓ ܓܢܢ ܙܪܙܚ ܠܗ، ܓܢܢ ܡܕܪܙܚ ܠܗ، ܓܢܢ ܨܦܚ ܠܗ. ܝܢ ܐܢ ܓܠܛܬ ܠܢ ܐܚܢܢ ܓܢܢ ܩܕܡܬܐ ܩܛܪܢ ܫܪܚ ܠܗܘܢ، ܩܛܪܢ ܫܪܚ ܠܗܘܢ، ܐܝܬܐ ܐܙܠܚ ܠܩܕܡܐ ܚܙܚ ܗܘ ܓܒܐ ܐܚܪܢܐ، ܐܢ ܐܝܬ ܠܗ ܩܛܪܐ ܝܢ ܟܬܘܢܝܬ̈ܐ. Research ܡܚܙܘܝܐ ܝܠܗ ܩܕ ܩܪܝܬܐ ܝܢ ܚܫܬܐ ܠܡܕܪܣܐ، ܫܩܠܬܐ ܩܪܛܝܣܐ ܕܡܓܕ ܗܝܘܪܐ ܝܠܗ ܩܐ ܕܐܗܐ ܡܣܠܐ. ܐܢܝ ܐܢܫ̈ܐ ܩܕ ܩܐ ܛܘܦܣܐ ܓܘ high school drop out ܝܢܐ، ܠܐ ܝܢܐ ܦܘܪܩܐ high school ܕܝܗ، 14% ܒܘܫ ܙܘܕܐ ܪܦܘܝܐ ܝܢܐ ܡܢ ܕܐܢܝ ܩܕ ܦܘܪܩܐ ܝܢܐ high school ܕܝܗ. ܝܢ ܐܢܝ ܩܕ ܒܝܬ ܨܘܒܐ ܦܘܪܩܐ ܝܢܐ ܝܢ graduate school ܦܘܪܩܐ ܝܢܐ، ܓܫܘܩܚ 13% ܒܘܫ ܚܕܟܐ ܪܦܘܝܐ ܝܢܐ، ܝܥܢܝ divorce ܥܒܕܐ ܝܢܐ ܡܢ ܕܐܢܝ ܩܕ ܠܐ ܝܢܐ ܦܘܪܩܐ. ܣܒܒ ܚܙܝܐ ܝܘܚ ܚܕ gap ܪܒܐ ܓܘܪܐ ܒܝܠ ܕܐܢܝ ܩܕ ܒܩܪܝܐ ܝܢܐ ܝܢ ܠܐ ܝܢܐ ܒܩܪܝܐ. ܐܝܐ ܗܠܒܬ ܟܝܢܝܬܐ ܝܠܗ ܣܒܒ ܐܢܫ̈ܐ ܩܕ ܒܩܪܝܐ ܝܠܗ ܒܝܬ ܨܘܒܐ ܒܩܪܝܐ ܝܠܗ ܐܝܬ ܠܗܘܢ ܡܢܕܝܢ̈ܐ ܒܩܪܝܐ ܝܢܐ ܒܘܫ ܙܘܕܐ ܒܣ ܕcritical thinking، ܝܥܢܝ ܚܕ ܬܚܡܢܬܐ ܚܕ ܟܪܝܬܝܩܝܬܐ. ܠܐ ܐܚܟܝ ܒܢܣܒܬ ܕܐܢܫ̈ܐ ܐܚܪ̈ܢܐ، ܐܝܢܐ ܢܣܒܬ ܒܓܢܝܗܝ، so ܥܠ ܚܝܘܬܐ، ܥܠ ܟܬܘܢܝܬ̈ܐ، ܒܘܫ ܨܦܝܝ ܓܫܘܩܐ ܝܢܐ، ܒܘܫ ܐܝܬ ܠܗܘܢ skills ܩܕ ܚܕ ܩܛܪܐ ܫܪܝ ܠܗ ܓܘ ܚܝܘܬܐ. ܗܘ ܡܢܕܝ ܐܚܪܢܐ ܩܕ ܐܚܢܢ ܟܐ ܡܨܚ ܓܫܩܚ ܥܠܗ، ܝܢ ܝܠܦܚ ܡܢܗ ܐܝܟ ܕܫܒܬܐ ܕܥܒܪ ܗܘܡܙܡ ܠܢ ܒܣ ܐܢܝ ܣܢܝܩܘܝܬ̈ܐ ܕܝܢ ܝܢܐ psychological needs. ܓܫܘܩܚ، statistics ܡܚܙܘܝܐ ܝܠܗ، ܝܢ study ܡܚܙܘܝܐ ܝܠܗ ܩܕ ܐܢܝ ܐܢܫ̈ܐ ܩܕ ܬܪܝ ܕܢ̈ܐ ܡܢ ܕܐܢܝ ܣܢܝܩܘܝܬ̈ܐ ܕܗܘ ܓܒܐ ܐܚܪܢܐ ܡܡܠܘܝܐ ܝܢܐ، ܒܪܝܐ ܝܢܐ ܚܕ connection، ܝܢ ܗܘܝܐ ܝܠܗ ܚܕ ܐܣܘܪܐ. ܗܘܝܐ ܝܢܐ dost ܡܘܝܕܠܐ ܟܐ ܡܨܚ ܬܢܚ. ܐܢܝ ܐܢܫ̈ܐ ܩܕ، ܐܢܝ ܓܘܪܐ ܒܟܬܐ ܩܕ ܐܪܒܥܐ ܕܐܢܐ ܣܢܝܩܘܝܬ̈ܐ ܐܚܪ̈ܢܐ ܡܡܠܘܝܐ ܝܢܐ ܝܢ respond ܥܒܕܢܐ، ܓܘܘܒܢܐ ܩܬܝܗܝ، ܗܝܘܪܢܐ ܩܕ ܐܢܝ ܣܢܝܩܘܝܬ̈ܐ ܪܫܝ ܩܕ ܐܚܢܢ ܐܢܝ ܫܩܝܠܐ ܝܢܐ، ܒܪܝܐ ܝܢܐ bond، ܝܥܢܝ almost ܟܐ ܡܨܚ ܬܢܚ ܗܘܝܐ ܝܢܐ addicted ܩܐ ܕܗܘ ܐܢܫܐ. ܣܒܒ research ܡܚܙܘܝܐ ܝܠܗ ܐܢ ܚܕ ܫܘܠ ܩܕ ܥܒܕܬ ܬܠܬܐ ܝܢ ܐܪܒܥܐ ܣܢܝܩܘܝܬ̈ܘܟ ܐܡܨ ܡܡܠܝ ܠܗܘܢ، ܐܡܨ ܓܘܘܒ ܠܗܘܢ، ܐܝܐ ܗܘܝܐ ܝܠܗ addiction، ܡܐܟ ܫܬܝܬܐ ܝܠܗ، ܡܐܟ gambling ܘܫܪܟܐ ܡܢܕܝܢ̈ܐ ܐܚܪ̈ܢܐ. ܘܐܢ ܚܕ ܐܢܫܐ ܐܡܨ ܐܢܝ ܟܠܗ ܐܢܝ ܐܫܬܐ ܣܢܝܩܘܝܬ̈ܐ ܪܘܚܢܝܐ ܝܢ psychological needs ܕܗܘ ܓܒܐ ܐܚܪܢܐ ܡܡܠܝ ܠܗܘܢ، ܗܘ ܐܢܫܐ ܗܝܟ ܥܕܢܐ ܡܢ ܕܗܘ ܐܢܫܐ ܠܐ ܦܪܫ. ܐܗܐ ܝܠܗ scientific study ܡܚܙܘܝܐ ܝܠܗ ܒܣ ܐܢܫ̈ܐ. ܣܒܒ ܐܢܝ ܝܢܐ، ܝܠܦܚ ܠܗܘܢ، ܐܢܝ ܝܢܐ ܐܘܪ̈ܚܬܐ ܦܪ̈ܝܫܐ ܦܪ̈ܝܫܐ ܩܕ ܐܚܢܢ ܟܐ ܡܨܚ ܗܝܪܚ ܩܐ ܓܘܪܐ ܓܢܢ ܘܗܝܪܚ ܩܕ ܐܗܐ ܓܘܪܐ ܠܒܠܚ ܠܗ ܠܕܗܘ ܓܒܐ ܨܦܝܝ. ܗܠܒܬ ܐܢܝ ܡܢܕܝܢ̈ܐ ܩܕ ܗܘܡܙܡܐ ܠܢ ܠܐ ܝܢܐ counseling، ܝܢ ܠܐ ܝܢܐ therapy، ܣܒܒ counseling ܝܢ therapy ܒܣ ܓܘܪܐ، ܟܠ ܚܕ ܓܘܪܐ ܐܝܬ ܓܢܗ ܓܪܓ ܗܘܝܐ، ܝܥܢܝ ܠܐ ܡܨܬ، ܠܐ ܝܠܗ ܚܕ formula ܩܕ ܡܦܠܚܬ ܠܗ ܩܐ ܟܠ. ܐܝܢܐ ܐܢܐ ܚܕܟܡܐ ܡܢܕܝܢ̈ܐ ܩܕ ܐܢܫܐ ܗܕܘܪܢܐ ܩܐ ܐܢܫܐ ܩܕ ܗܘܝ ܠܗ ܡܨܝܬܐ ܩܕ ܫܩܠ ܦܨܘܠܝܬ̈ܐ بالنسبة، ܬܢܚ، ܡܕܪܣܬܐ ܕܓܘܪܗ، ܝܢ بالنسبة ܡܢܬܝܬܐ ܓܘ ܓܘܪܐ. ܐܢܝ ܐܚܟܝ ܐܢܝ primary ܦܨܘܠܝܬ̈ܐ ܝܢܐ، ܠܐ ܝܢܐ ܐܘܪ̈ܚܬܐ ܩܕ ܐܚܢܢ ܕܐܟܝ ܡܨܚ ܓܘܪܐ ܕܝܢ ܙܪܙܚ ܠܗ. ܘܩܐ ܛܘܦܣܐ، ܣܒܒ ܐܢ ܓܫܩܚ ܚܕ ܦܨܠܐ ܐܚܪܬܐ ܥܠ ܕܐܗܐ، ܓܘܪܐ ܐܝܟ ܕܐܡܪܝ ܟܐ ܡܨܐ ܗܘܐ ܚܕ ܡܢܕܝ ܪܒܐ ܒܣܝܡܐ، ܪܒܐ ܡܚܕܝܢܐ، ܪܒܐ، ܝܥܢܝ، ܡܪܐ ܕܝܘܬܪܢܐ ܩܐ ܒܪܢܫܐ، psychologically، emotionally. ܐܝܢܐ ܗܪ ܒܕܗܝ ܥܕܢܐ ܟܐ ܡܨܐ ܗܘܐ ܚܕ ܡܢܕܝ ܪܒܐ ܥܓܙܢܐ، ܪܒܐ ܡܡܪܥܢܐ. ܘܐܢܫ̈ܐ ܙܘܙ̈ܐ ܡܢ ܐܝܕܐ ܒܪܚܫܢܐ، ܟܠܦܬܐ ܡܢ ܐܝܕܐ ܒܪܚܫܠܗ، ܒܣܡܘܬܐ ܡܢ ܐܝܕܐ ܒܪܚܫܠܗ، ܝܠ̈ܐ ܙܥܘܪ̈ܐ ܪܒܐ ܥܕܢܐ ܗܘܝܐ ܝܢܐ ܕܫܡܢ̈ܐ ܕܐܒܗ̈ܐ، blame ܥܒܕܢܐ ܩܬܝܗܝ، ܘܗܪ ܗܕܟ ܫܪܟܐ ܐܚܪܢܐ ܐܚܪܢܐ. ܝܥܢܝ ܚܕ ܛܘܦܣܐ ܚܕ ܡܢ ܝܗܒܢܘܟܘܢ، ܓܘ ܐܡܪܝܟܐ ܒܢܘܫܗ 28 ܒܠܝܘܢ ܕܘܠܪ ܐܕ divorce ܐܡܪܝܟܝ̈ܐ ܙܘܙ̈ܐ ܚܪܘܙܢ ܐܠܗ ܓܘ ܫܢܬܐ. ܬܚܡܢܘܢ ܒ28 ܒܠܝܘܢ ܡܘܕܝ ܫܘܠܢܐ ܟܐ ܡܨܝ ܐܢܫܐ ܥܒܕ، ܡܘܕܝ ܫܘܠܢܐ ܐܢܝ ܟܠܦܬܐ ܟܐ ܡܨܝ ܥܒܕܝ ܩܐ ܓܢܗ، ܩܐ ܝܠ̈ܐ ܙܥܘܪ̈ܐ، ܩܐ ܟܠܦܬܐ. So ܐܝܬ ܡܓܕ ܚܕ ܡܢܕܝ ܝܠܗ costly، ܪܒܐ ܛܝܡܐ، ܗܡ ܙܘܙܢܐܝܬ ܘܗܪ ܗܕܟ emotionally. ܘܡܬܘܝܐ ܝܠܗ ܚܕ ܡܢܕܝ ܪܒܐ، ܚܕ ܬܢܚ ܚܕ ܕܟܪܐ ܪܒܐ ܡܝܪܐ ܓܘ ܚܘܫܒܐ ܕܒܪܢܫܐ. ܐܢܐ ܟܡܐ ܫܢ̈ܐ ܩܕܡ ܕܐܗܐ ܒܫܡܥܝܐ ܝܘܢ ܗܘܐ ܥܠ ܚܕ ܒܟܬܐ، ܚܕܐ ܝܗܘܕܝܬܐ ܝܗܘܐ، ܩܕ ܗܘܝܬܐ ܗܘܐ ܓܘ concentration camp، ܘܗܘܝܐ ܗܘܐ 10، 12 ܫܢ̈ܐ ܗܘܝܬܐ ܗܘܐ، ܙܥܘܪܬܐ ܒܪܬܐ ܗܘܝܬܐ ܗܘܐ. ܚܪܬܐ ܩܕ ܦܠܫܐ ܦܪܩ ܠܗ، ܦܠܫܐ ܬܪܝ، ܘܒܐܬܝܐ ܝܠܗ ܠܐܡܪܝܟܐ ܒܟܘܫܐ ܝܠܗ ܠܐܟܐ، ܘܠܐܟܐ ܒܩܪܝܐ ܝܠܗ، ܗܘܝܐ ܝܠܗ ܟܬܒܬܐ، ܚܕܐ ܟܬܒܬܐ ܪܒܐ ܚܝܠܢܬܐ ܗܘܐ، ܘܡܢܗ interview ܥܒܕܐ ܗܘܐ. ܐܝܬܐ ܗܡܙܘܡܐ ܒܣ ܚܝܘܬܐ، ܚܕ memoir ܕܝܗ، ܬܢܚ، ܐܡܝܪܐ ܠܗ ܒܚܕ ܦܨܠܐ ܓܘ radio، ܚܕ interview ܝܪܝܟܬܐ ܗܘܐ. ܐܡܪܐ ܗܘܐ ܩܕ ܐܢܐ ܥܓܙܬܢ ܓܘ ܕܐܢܝ camp، concentration camp. Of course، ܡܙܕܝܢܐ ܗܘܐ، ܠܐ ܝܘܚ ܒܝܕܥܝܐ ܐܝܡܢ ܩܛܠܝ ܠܢ، ܠܐ ܝܘܚ ܒܝܕܥܝܐ ܡܘ ܒܬ ܐܬܝܐ ܒܪܝܫܢ. ܐܝܢܐ ܗܘ ܥܓܙܬܐ ܒܘܫ ܓܘܪܬܐ ܐܢܐ ܓܪܫܬܢ ܓܘ ܚܝܘܬܝ ܝܗܘܐ ܡܢ ܒܬܪ ܐܬܐ ܠܝ ܐܡܪܝܟܐ، ܓܘܪܘܣ ܠܝ، ܓܒܝܪܝ، ܐܚܪܬܐ divorce ܥܒܕ ܠܝ. ܐܗܐ divorce ܝܗܘܐ ܒܘܫ ܡܡܪܥܢܬܐ، ܒܘܫ ܥܓܙܢܬܐ، ܘܗܪ ܐܕܝܐ ܕܥܓܘܙ ܠܗ ܩܬܝ، ܗܠ ܡܢ ܕܐܝܬ ܩܕ ܦܝܫܬܢ ܗܘܐ ܓܘ concentration camp ܕܗܝܬܠܪ. ܣܒܒ ܐܡܪܐ ܗܘܐ ܬܡܐ ܐܝܬ ܗܘܐ ܚܕ ܕܫܡܢ ܠܕܗܝ ܦܬܐ، ܐܚܢܢ ܒܝܕܥܝܐ ܝܘܚ ܡܢܝ ܝܠܗ ܕܫܡܢ، ܐܝܢܐ at least ܠܕܐܗܐ ܓܒܐ ܐܚܪܢܐ ܐܝܬ ܗܘܐ ܐܢܫ̈ܐ ܩܕ ܝܢ ܒܥܝܐ ܗܘܐ، ܡܚܘܒܐ ܗܘܐ، ܠܒܗ ܡܢܢ ܝܗܘܐ ܘܗܝܘܪ ܗܘܐ ܩܬܢ ܒܟܠ ܠܒܐ، ܐܚܟܝ ܚܕ ܕܫܡܢ ܐܝܬ ܗܘܐ ܠܢ ܠܕܗܝ ܦܬܐ ܐܚܪܬܐ ܕfence. ܐܝܢܐ ܐܡܪܐ ܗܘܐ ܠܐܟܐ، ܐܢܬ ܕܫܡܢܘܟ ܝܠܗ ܗܘ ܐܢܫܐ ܩܕ ܐܢܬ ܒܥܝܐ، ܗܘ ܐܢܫܐ ܩܕ ܡܚܘܒܐ، ܕܫܡܢܘܟ ܝܠܗ ܟܠܦܬܐ ܕܓܢܘܟ، ܕܫܡܢܘܟ ܝܠܗ ܗܘ ܐܢܫܐ ܩܕ ܚܕ ܥܕܢܐ ܐܢܬ ܢܦܝܠܬ ܗܘܐ ܒܚܘܒܐ ܒܝܗ. ܐܗܐ ܡܢܕܝ ܪܒܐ ܡܪܬ ܠܗ ܩܐ ܒܪܢܫܐ. ܘܩܐ ܗܕܟ ܐܢܐ ܪܒܐ ܗܓܘܝܐ ܝܘܢ ܥܠ ܕܐܗܐ ܡܣܠܐ، ܣܒܒ ܡܓܕ ܐܢܢܩܝܬܐ ܝܠܗ ܩܕ ܐܚܢܢ ܫܩܠܚ ܦܨܘܠܝܬ̈ܐ ܘܠܐ ܚܫܒܚ ܠܗ ܓܢܢ ܐܚܢܢ ܠܝܬ ܠܢ ܗܝܟ ܗܝܒܝ، ܘܠܐ ܡܨܚ ܠܗܝܟ ܫܬܐ ܠܐ ܦܠܛ، ܐܗܐ ܝܠܗ ܐܚܢܢ ܚܝܘܬܐ ܕܝܝ، ܐܢܐ ܒܕܒܚܬܐ ܝܘܢ، ܝܐ ܓܘܪܐ ܕܝܝ ܐܚܢܢ ܚܝܫܐ ܝܠܗ، ܠܝܬܢ ܗܕܟܐ ܚܕ ܡܢܕܝ. ܗܘܝ ܠܢ ܗܝܒܝ ܚܕ ܐܢܫܐ ܗܠ ܕܗܝ ܥܕܢܐ ܩܕ ܚܝܐ ܝܠܗ ܘܢܦܣܬ ܠܗ، ܟܐ ܡܨ ܡܢܕܝܢ̈ܐ ܥܒܕ ܓܘ ܚܝܘܬܗ، ܟܐ ܡܨ ܫܘܚܠܦܐ ܡܝܬܐ ܠܚܝܘܬܗ. ܐܚܟܝ ܥܕܢܐ ܡܝܬܐ ܐܚܢܢ ܠܝܬܢ ܚܕ ܫܘܠܐ ܐܚܪܢܐ ܠܐ ܥܒܕܐ. So، ܐܝܬ ܠܝ ܗܝܒܝ ܩܕ ܐܢܝ ܢܘܗܪ̈ܐ ܝܗܘܐ ܗܝܪܢܐ ܩܐ ܕܐܢܝ ܡܘܚܒ̈ܐ ܩܕ ܒܥܝܐ ܝܢܐ ܘܐܝܬ ܠܗܘܢ، ܝܥܢܝ ܗܘ ܚܘܒܐ ܩܕ ܚܝܘܬܐ ܝܠܗ ܒܠܝܠܐ ܚܕ ܓܒܐ ܒܘܫ ܨܦܝܝ. ܘܐܢܐ ܗܡܘܢܐ ܝܘܢ ܟܠ ܐܢܫܐ ܒܥܝܐ ܝܠܗ ܚܝܘܬܗ ܐܙܠܐ ܒܘܫ ܨܦܝܝ، ܐܝܢܐ ܐܚܟܝ ܗܝ ܗܝܡܢܘܬܐ ܩܕ ܠܝܬܢ ܚܕ ܐܘܪܚܐ ܡܢ ܕܗܝ ܓܪܓ ܦܪܩܚ. ܗܡܢܚ ܩܕ ܐܝܬܢ. ܗܡܢܚ ܩܕ ܐܝܬܢ. ܘܒܪܝܢܐ ܕܝܢ ܫܒܝܩܐ ܠܐܘܪ̈ܚܬܐ، ܝܥܢܝ ܐܢܫ̈ܐ ܡܚܘܒܐ ܝܢܐ، ܐܡܪܢ ܓܘ ܐܚܕܬܐ ܪܒܐ ܛܘܦܣ̈ܐ ܦܪ̈ܝܫܐ ܦܪ̈ܝܫܐ ܐܝܬܢ، ܐܕܝܐ ܠܝܬܢ ܦܪܣܬ ܩܕ ܒܣ ܗܡܙܡܚ، ܐܝܢܐ ܒܚܙܝܐ ܝܘܚ ܩܕ ܡܫܝܚܐ 2000 ܫܢ̈ܐ ܩܕܡ ܗܕܐ ܐܡܪ ܠܗ ܩܐ ܛܘܦܣܐ ܩܐ ܐܘܪܙܐ ܐܡܪܐ، ܚܕ ܐܘܪܙܐ ܒܒܗ ܘܝܡܗ ܪܦܝܐ ܠܗ ܒܫ ܠܗ، ܝܥܢܝ ܬܒܥ ܗܘܐ ܠܗ ܠܒܟܬܗ، ܝܥܢܝ ܚܕ ܗܕܟܐ، ܐܗܐ ܚܒܪܐ ܗܡܙܘܡܐ ܝܠܗ 2000 ܫܢ̈ܐ ܩܕܡ ܗܕܝܐ ܩܕ، ܝܥܢܝ family orientation ܝܗܘܐ ܪܒܐ ܩܕܡܬܐ، ܚܕ ܐܘܪܙܐ، ܚܕ ܒܪܘܢܐ ܐܝܬ ܗܘܐ ܠܗ ܚܕ ܫܘܦܐ ܪܒܐ ܦܪܝܫܐ ܩܐ ܐܒܗ̈ܗ، ܝܢ ܓܘ ܒܝܬܐ، ܝܢ ܓܘ ܫܘܩ، ܐܗܐ ܚܒܪܐ ܐܡܪܐ ܝܠܗ ܩܡܘܣܐ ܒܝܗܒܐ ܝܠܗ ܡܚܙܐ ܩܕ ܟܡܐ ܚܕ ܐܘܪܙܐ ܘܢܩܒܐ ܟܡܐ ܓܪܓ ܗܘܝ ܚܠܝܨܐ ܒܐܘܕܠܐ، ܟܡܐ ܓܪܓ ܗܘܝ، ܬܢܚ ܝܣܘܪܐ ܕܝܗ ܗܘܐ ܚܝܠܢܐ، ܩܕ ܒܪܝ ܚܕ ܟܠܦܬ. ܘܡܝ ܝܣܘܪܐ ܨܦܝܝ، ܓܪܘܣܝ ܝܣܘܪܐ ܨܦܝܝ، ܘܗܪ ܗܕܟ ܐܗܐ ܡܢܕܝ ܒܬ ܐܙܠ ܩܕܡܝܐ. ܘܗܪ ܗܕܟ ܐܚܢܢ ܓܫܘܩܚ ܐܝܬ ܡܓܕ ܚܕ ܐܘܡܬܐ ܩܕ ܨܦܝܝ ܟܠܦܬ ܐܝܬ ܠܗ، ܒܠܟܐ ܟܡ ܨܐ ܒܘܫ ܗܘܝܐ ܡܢܬܝܢܬܐ، ܣܒܒ ܓܫܩܬܐ ܨܦܝܝ ܒܬ ܗܘܝܐ ܥܠ، ܝܥܢܝ ܝܠܗ ܚܕ، ܬܢܚ ܚܕ ܦܓܪܐ ܣܠܡܬ ܝܠܗ، ܐܝܢܐ ܥܕܢܐ ܟܠ ܚܕ ܠܚܕ ܓܒܐ ܒܪܚܫ ܠܗ ܒܚܙܝܐ ܝܘܚ ܩܕ ܬܚܡܢܝܬ̈ܐ ܦܪ̈ܝܫܐ ܦܪ̈ܝܫܐ ܒܐܬܝܐ ܝܢܐ ܘܚܘܝܕܐ ܐܚܪܢܐ ܒܪܚܫ ܠܗ. ܘܠܐ ܝܠܗ، ܐܝܬܠܢ ܗܝܒܝ ܩܕ ܗܡܙܡܝܬ̈ܐ ܢܘܗܪ̈ܐ ܩܕ ܐܕܝܘܡ ܗܘܡܙܡ ܠܢ، ܗܘܝ ܡܪܐ ܕܝܘܬܪܢܐ ܩܐ ܕܐܢܝ ܡܘܚܒ̈ܐ ܩܕ ܒܝܗܒܝ ܝܠܦܝ ܒܣܬܐ. ܗܘܝܬܘܢ ܒܣܝܡ̈ܐ، ܚܙܚ ܠܘܟܘܢ ܚܕܐ ܓܗܐ ܐܚܪܬܐ ܒܚܕ ܚܘܪܙܐ ܚܕܬܐ.